ຊິພາເບິ່ງທຸລຽນ 11 ເດືອນເພິ່ນ ງາມບໍ່ນີ້? ງາມຄັກພີ່ນ້ອງເອີຍ. ໂອ້ ມີຕົ້ນນີ້ ຕົ້ນນີ້ສີເຫຼືອງແດ່ພີ່ນ້ອງເອີຍ ແຕ່ລະຕົ້ນ. ອັນນີ້ທຸລຽນໃໝ່ເດີນີ້ເດີ ທຸລຽນໃໝ່ເພິ່ນ 11 ເດືອນ ແຕກຍອດສຽບຍອດຢ່າງງາມເລີຍພີ່ນ້ອງເອີຍ ແຕ່ລະຕົ້ນ ແຕ່ລະຕົ້ນ ແຕ່ລະເດເພິ່ນ. ໂອ້ ງາມໆ ປູກກາງແຈ້ງແບບນີ້ມັນທົນຕໍ່ໂລກໄດ້ຫຼາຍພໍສົມຄວນພີ່ນ້ອງເອີຍ ທຸລຽນ. ຖ້າປູກຢູ່ໃນສວນມັງຄຸດ ພໍຕັດຕົ້ນມັງຄຸດອອກໄປແລ້ວ ມັນກະຊິຕ້ານທານຕໍ່ໂລກໜ້ອຍລົງພີ່ນ້ອງ ກະຊິອ່ອນແອປະມານນັ້ນ ກະຕິດໂລກໄດ້ງ່າຍເນາະພີ່ນ້ອງເນາະ. ອັນນີ້ປູກກາງແຈ້ງແບບນີ້ນີ້ ຖ້າເພິ່ນຕິດແລ້ວ ຮາກເພິ່ນເດີນແລ້ວ ເພິ່ນລັດຕົວໄປແລ້ວ ບາດນີ້ມັນຊິທົນຕໍ່ສະພາບອາກາດໄດ້ດີພີ່ນ້ອງ ເຫັນບໍ່? ກຳລັງງາມເລີຍພີ່ນ້ອງເອີຍ ແຕ່ລະຕົ້ນ. ງາມຄັກງາມແນ່ພີ່ນ້ອງ ເຫັນບໍ່? ເປັນຕາອອນຊອນເດີພີ່ນ້ອງເອີຍ. ບັນຍາກາດສວນທຸລຽນນ້ອຍ 11 ເດືອນ ປະມານນີ້ຄັບພີ່ນ້ອງ ຂອບຄຸນຄັບ.